ສະຫວັດດີຈ້າ ພົບກັບຊ່ອງສາວບັນຮີແຊນແນວຈ້າ ພີ່ນ້ອງຈ້າ. ມື້ນີ້ສາວບັນຮີກໍມາເລາະຂາຍເຂົ້າເໝົາເນາະຄະ ຢູ່ບ້ານມ່ວງແດດຈ້າ ພີ່ນ້ອງຈ້າ. ຄ່ະ ວິວລິມເຂື່ອນນະພີ່ນ້ອງຈ້າ ກົກໄມ້ຫຼາຍໆຈ້າພີ່ນ້ອງ. ຄ່ະ ມີຄວາມສວຍງາມມາກເລີຍ ຟັງສຽງຈັກກະຈັ່ນນຳກັນເດີພີ່ນ້ອງເດີ ຈັກກະຈັ່ນຮ້ອງ. ຄ່ະ ອາກາດດີສົດໃສເນາະພີ່ນ້ອງເນາະຈ້າ. ສາວບັນຮີກໍໄດ້ມາເລາະຂາຍເຂົ້າເໝົານຳພີ່ນ້ອງ ພາພີ່ພານ້ອງມາຊົມວິວທິວທັດຄ່ະ ຈ້າ ຊົມດູຈ້າ. ມາເດີຈ້າເດີ ໃຜຊິມາເລາະຮິມເຂື່ອນກັບສາວບັນຮີແຊນແນວເນາະພີ່ນ້ອງ. ລິມເຂື່ອນຊົນລະປະທານທີ 7 ຄ່ະ ບ້ານມ່ວງແດດເນາະພີ່ນ້ອງເນາະ. ຄ່ະ ມີແຕ່ແນວງາມໆເດີພີ່ນ້ອງເອີຍ ອາກາດດີມາກພຸ້ນພີ່ນ້ອງເອີຍ. ສຽງຈັກກະຈັ່ນເຣໄລ ເຂົາເຈົ້າກໍຂີ່ລົດເລາະຮິມເຂື່ອນເນາະພີ່ນ້ອງ ລົດວິບາກຈ້າ. ຄ່ະ ມາ ສາວບັນຮີພາຊົມຄ່ະ ພາຍ່າງເລາະຊົມນະຄະນະ ວິວທິວທັດອັນສວຍງາມຈ້າ. ຈັ່ງໃດກໍເປັນກຳລັງແຮງໃຈໃຫ້ຊ່ອງສາວບັນຮີແຊນແນວນຳເດີພີ່ນ້ອງເດີ ຊິໄດ້ມີກຳລັງແຮງໃຈໃນການເຮັດຄລິບໃຫ້ພີ່ໃຫ້ນ້ອງໄດ້ຮັບຊົມນະຈ້າເນາະ. ກັບໃຫ້ກົດຄອມເມັນ ກົດໄລ ກົດແຊ ກົດຊັບສະໄຄຣບ໌ຄ່ະ. ກາບຂອບພະຄຸນ FC ທຸກທ່ານເດີ ພີ່ນ້ອງທີ່ເພິ່ນຕິດຕາມຮັບຊົມຊ່ອງສາວບັນຮີແຊນແນວນະຄະ. ກໍເປັນອັນນີ້ຢ່າງສູງເນາະພີ່ນ້ອງ ທີ່ເພິ່ນໄດ້ຮັບຊົມຊ່ອງສາວບັນຮີແຊນແນວຄ່ະ. ສາວບັນຮີກໍບໍ່ນຶກບໍ່ຝັນຄ່ະວ່າຊິໄດ້ມາທຳຊ່ອງໃນມື້ນີ້ເນາະພີ່ນ້ອງຄ່ະ. ກະດີໃຈຫຼາຍຄ່ະທີ່ພີ່ນ້ອງກົດຕິດຕາມເນາະພີ່ນ້ອງເນາະ ກົດເບິ່ງຄລິບ ຮັບຊົມຄລິບຂອງສາວບັນຮີເນາະພີ່ນ້ອງຄ່ະ. ຟັງສຽງຈັກກະຈັ່ນພີ່ນ້ອງເອີຍ ຈ້າ ສວຍມາກເລີຍຈ້າ. ກົກໄມ້ມີແຕ່ງາມໆເດ້ພີ່ນ້ອງ ກົກໄມ້ມີແຕ່ໃຫຍ່ໆຈ້າ. ເບິ່ງເດີພີ່ນ້ອງເດີຈ້າ ມີແຕ່ກົກໄມ້ໃຫຍ່ເດີຄ່ະ ເຕັມໜຶ່ງພີ່ນ້ອງເອີຍ. ຄ່ະ ສຽງຈັກກະຈັ່ນກະເຣໄລເຣໄລເນາະພີ່ນ້ອງເນາະ. ຄ່ະ ນີ້ມີແຕ່ຄວາມສວຍງາມທຳມະຊາດຄ່ະ ມີແຕ່ຕົ້ນໄມ້ເຍອະມາກຄ່ະ. ນີ້ພີ່ນ້ອງ ເປັນຕົ້ນໄມ້ທີ່ເພິ່ນອະນຸລັກເນາະຄ່ະ ສ່ວນໃຫຍ່ກໍຊິເປັນກົກຍາງເນາະພີ່ນ້ອງເນາະ ກົກຍາງໃຫຍ່ເດີພີ່ນ້ອງ. ຄ່ະ ພຸ້ນ ເຫັນບໍ່ພີ່ນ້ອງ ບໍ່ແມ່ນວ່າສາວບັນຮີເວົ້າເອົາເດ້ຈ້າ. ນີ້ຄ່ະ ນີ້ລະເປັນເຂດຫວງຫ້າມເພິ່ນເນາະພີ່ນ້ອງ ຫ້າມຕັດໄມ້ທຳລາຍປ່າຈ້າ. ກະທຳມະຊາດຊິສວຍງາມປະມານນີ້ຈ້າພີ່ນ້ອງຈ້າ. ຄ່ະ ສາວບັນຮີກະມາເລາະຂາຍເຂົ້າເໝົາຂາຍຂາແລ້ວເນາະພີ່ນ້ອງເນາະ. ມື້ນີ້ກະມາຖ່າຍຮັບຊົມຄລິບໃຫ້ພີ່ນ້ອງໄດ້ຮັບຊົມນຳກັນກັບຊ່ອງສາວບັນຮີແຊນແນວເນາະພີ່ນ້ອງ. ນີ້ຄ່ະ ທາງເຂົ້າວັດເດ້ຄ່ະນີ້ ເປັນຈັ່ງໃດພີ່ນ້ອງ ສວຍງາມບໍ່ຄະ? ຈ້າ ຈັກກະຈັ່ນກະຫຼາຍໆເດ້ພີ່ນ້ອງ ເພິ່ນຮ້ອງສະໜັ່ນພັນຜືນຢູ່ຄ່ະ. ຄ່ະ ສາວບັນຮີກະມັກໆເດ້ພີ່ນ້ອງ ອາກາດສົດຊື່ນຫຼາຍຄ່ະ ຢູ່ແລ້ວເຢັນສະບາຍ. ຍາມໜາວນີ້ຢູ່ບໍ່ໄດ້ເດ້ພີ່ນ້ອງ ມັນລົມແຮງຈ້າ. ຈ້າ ຕອນນີ້ກະວັດອ່ຽມວະນາຣາມ ບ້ານມ່ວງແດດເນາະພີ່ນ້ອງ ວິວລິມເຂື່ອນຄ່ະ. ນີ້ ວັດເພິ່ນກະຊິຢູ່ນີ້ເນາະພີ່ນ້ອງ ວັດເພິ່ນກະຊິຢູ່ຮິມນ້ຳນະຄະນະ. ຖັດໄກອອກໄປທາງພຸ້ນກະຊິເປັນບ້ານຮີເດ້ພີ່ນ້ອງ ບ້ານຂອງສາວບັນຮີເນາະຄ່ະ. ນີ້ ຕອນນີ້ສາວບັນຮີຍັງຢູ່ບ້ານມ່ວງແດດຢູ່ຈ້າພີ່ນ້ອງ ລິມເຂື່ອນບ້ານມ່ວງແດດຢູ່ຈ້າ ຊົນລະປະທານທີ 7 ພີ່ນ້ອງເອີຍ. ໃນຮິມເຂື່ອນແຮ່ງມີແຕ່ກົກຍາງໃຫຍ່ງາມກວ່ານີ້ເດ້ພີ່ນ້ອງເອີຍ. ບັນຍາກາດ ສາວບັນຮີ ມື້ຫຼັງສາວບັນຮີຊິເກັບພາບບັນຍາກາດມາຝາກພີ່ຝາກນ້ອງເນາະພີ່ນ້ອງເນາະ ຈ້າ. ຈັ່ງໃດກະຢ່າລືມກົດກະດິ່ງຊ່ອງສາວບັນຮີແຊນແນວເດີພີ່ນ້ອງເດີ ໃຜເຂົ້າມາຮັບຊົມຈັ່ງຊິບໍ່ໄດ້ພາດຄລິບຕ່າງໆທີ່ສາວບັນຮີໄດ້ລົງໄປເນາະພີ່ນ້ອງເນາະ. ຄ່ະ ຈັ່ງໃດກະຢ່າລືມເດີພີ່ນ້ອງເດີ ຝາກໄວ້ໃນອ້ອມອົກອ້ອມໃຈແດ່ເດີຈ້າເດີພີ່ນ້ອງ. ຄ່ະ ຊົມບັນຍາກາດໂດຍຮອບຄ່ະ ພຸ້ນ ຈັກປ່າໄມ້ປ່າໄຜ່ເດີພີ່ນ້ອງເອີຍ. ລົມກະກຳລັງຄ່ະ ກຳລັງພັດວີໆໆໆ ພີ່ນ້ອງເອີຍ. ສາວບັນຮີກະພວມໄດ້ບັນຍາກາດເນາະພີ່ນ້ອງເນາະ ຈ້າ. ບໍ່ແພນກ້ອງໄວດອກພີ່ນ້ອງ ຜູ້ລາງຄົນວ່າຢ່າແພນກ້ອງຫຼາຍ ສາວບັນຮີວ່າຊັ້ນ ຕາລາຍວ່າຊັ້ນ. ໂອ້ຄ່ະ ຂໍໂທດຂໍອະໄພຫຼາຍໆເດີພີ່ນ້ອງເດີ ຈ້າ. ຟັງ ຟັງ ຟັງພີ່ນ້ອງ ສຽງຈັກກະຈັ່ນຄ່ະ. ຈະຮັບຊົມຄລິບບັນຍາກາດທຳມະຊາດສວຍງາມໄປພ້ອມໆກັນກັບສາວບັນຮີແຊນແນວເດີພີ່ນ້ອງ. ກົດມາ ກົດກະດິ່ງຫຼາຍໆເດີພີ່ນ້ອງເດີ. ສາວບັນຮີກໍຊິມີກຳລັງແຮງໃຈຕົວະເນາະພີ່ນ້ອງ ໃນການທຳຄລິບໃຫ້ພີ່ໃຫ້ນ້ອງໄດ້ຮັບຊົມຈ້າ. ນີ້ເນາະ ກັບມາວິວລິມເຂື່ອນຄືເກົ່າເນາະພີ່ນ້ອງເນາະ ຈ້າ. ບັນຍາກາດສວຍງາມຈ້າ. ດຽວມື້ລຸນຊິ ຍາມອາກາດແລງໆ ພີ່ນ້ອງ ສາວບັນຮີຊິມາຖ່າຍທອດສົດໃຫ້ພີ່ໃຫ້ນ້ອງໄດ້ຮັບຊົມບັນຍາກາດແບບສົດໆໄປນຳກັນເນາະພີ່ນ້ອງເນາະ ຄ່ະ. ຈັກໜ່ອຍສາວບັນຮີກໍຊິໄດ້ກາບລາພີ່ນ້ອງໃນບາດນີ້ຄ່ະ ຊິເມືອບ້ານເມືອຊ່ອງແລ້ວເດ້ພີ່ນ້ອງເອີຍ. ເກັບພາບບັນຍາກາດມາຝາກພີ່ຝາກນ້ອງໃຫ້ໄດ້ຮັບຊົມແລ້ວເນາະພີ່ນ້ອງເນາະຄ່ະ. ຟັງສຽງຈັກກະຈັ່ນຮ້ອງໄປນຳກັນເນາະພີ່ນ້ອງເນາະ ໄດ້ບັນຍາກາດຟີລທຳມະຊາດອີ່ຫຼີຄ່ະ. ໂຕນີ້ເປັນພາບບັນຍາກາດຈິງໆຈ້າ ນີ້ກົງໄມ້ ດອກໄມ້ປ່າເດ້ພີ່ນ້ອງ ຊ່ວງນີ້ກຳລັງອອກດອກ. ໂອ້ຍ ພີ່ນ້ອງເອີຍ ດອກຄູນງາມຫຼາຍ ຢູ່ທາງບ້ານນີ້ ອັນໃສ່ບຸນສົງການມື້ນີ້ເນາະພີ່ນ້ອງເນາະ ອັນເໜັບຫູ ເໜັບໃສ່ຫົວເນາະພີ່ນ້ອງ ຟ້ອນ. ອັນສາວບັນຮີກໍບຸນບ້ານກໍວັນທີ 12 ຈ້າ 12 ເມສາ ພ.ສ. 2524 ຈ້າ ຄ່ະ. ມາເດີ ມາກິນເຂົ້າປຸ້ນເອົາບຸນພະເວດນຳກັນພີ່ນ້ອງຈ້າ ຄ່ະ. ທຳມະຊາດສວຍງາມຈ້າເນາະ. ນີ້ ທາງໜ້ານີ້ຊິເປັນວິວເຂື່ອນເດ້ພີ່ນ້ອງ ວິວລິມເຂື່ອນຈ້າ ຊົມກັນຊັດໆ ພີ່ນ້ອງເອີຍ ສວຍງາມນະຄະ ທຳມະຊາດບຳບັດມາກເລີຍຈ້າ ພີ່ນ້ອງຈ້າ ຈ້າ. ຟັງຈັກກະຈັ່ນນະພີ່ນ້ອງ ພຸ້ນ ພຸ້ນພີ່ນ້ອງ ສຸດເຂດພຸ້ນກໍຈະເປັນບ້ານອັນ ອີກໝູ່ບ້ານຟາກອີກໄປເດີຄ່ະ ພີ່ນ້ອງຈ້າ. ຄ່ະ ສຸດທ້າຍນີ້ສາວບັນຮີກໍກາບຂໍລາເດີພີ່ນ້ອງຈ້າ ຈ້າ. ຊົມບັນຍາກາດວິວອີກຮອບຄ່ະ ບັນຍາກາດໂດຍຮອບຄ່ະ ສວຍງາມມາກຈ້າ. ຄ່ະ ກາບສະຫວັດດີພີ່ນ້ອງເນາະຈ້າເນາະ ເປັນກຳລັງແຮງໃຈໃຫ້ພີ່ໃຫ້ນ້ອງຢູ່ດີມີແຮງເດີພີ່ນ້ອງເດີ ໃຫ້ຮ່ຳໃຫ້ລວຍເດີຄ່ະເດີ ສູ່ຜູ້ສູ່ຄົນ ກາບສະຫວັດດີຈ້າ.